سلام زخبركم تخاتلتي سماي تي في لومي نمنفساوي هوتكم زحنص نغو مستنساخم كتصليو زغبا عميقن سفيحن ناي نغو صلوت حيزلكم قريب اللخو زي صلوت زي ننفس وكف مداي هوتكم زتنكف كاب مسغانا كساب منفساوغ خمون ملمان صقا زحزهيو مز صلوت زي معلتاو نغو كم ممرحي تطقمكم مس منفس قدوس بمحبار كتصليو يمحصن وእግዚአብሔር አቦይ ንጉስ ነገስታት ጎይታ ጎይቶት ፈጣሪ ሰማይን ምድርን ሎሚ ንግሆ ኣብ ቅድሚኻ እቀርብ ኣለኹ ስለቲ ዘይውዳእ ፍቅርኻን ዘይጽንቀቕ ምሕረትካን ከመስግነካ ደሊ ጎይታይ ትማል ምሸት ደቂስ ክሳብ ዝለዓል መላእኽቲ ሰላምካ ልእኽካ ስለ ዝሓለኻኒ ኣመስግነካ ኣለኹ ብዙሓት ደቂሶም ዘይትንስኡ ኣለዉ ብዙሓት ኣብ ሆስፒታል ብቃንዛ ይሰቃዩ ኣለዉ أنا جن بمحرتك طعنا هيبكا حدش منفسن حدش تصقان هيبكا كابدك أسي كتتنسأني سلسفقتك كبري نعخا يخون محرتو أيتودأني مو الراس زيت أفاناس تصقاك زيابهريو أبتصبح حدشيو أمون مخانكا أبيو كم استبهل لو منغو نتي حدش محرتك تقبل اللخو سلت زهب كاني تنفاس سلزن زريعة زلوا عينتي سلزن سمع زلوا أزاني سلزن زنكس أسا زلوا أقداوين أقارين أمسكنك اللخو وغزيابير أملاخ نسخة قدوسيخا نسخة صادقيخا نسخة زيت الوات تمالن لومن نزل عالم هي وزخونكا أملاخيخا أبيتكا أب سمايات يرأى جبرخا عم مدري نجر صحي بتأزازك توص صلمات بتأزازك يقنطط كل فترة نعخا يجزع كل قلبت نعخا ينبركخ أنا ونقوتن سيئ نعخا انبركخ مسخان هيوتي قويتاين أملاخين مخانكا امسكرا لخو قويتا يسوس سلتي أمسكال زقبركا اللي وعلات أمسكنكا سلتي زفسسكايو خبور دمكا كابت ألمات نبرحان سلز السقاقركاني ولدكا كخون مسهل ولدنات سلزهابكاني تمسكن منفس قدوس سلت مساي زلك حبرات متصنان سلزخونكاني ممهري سلزخونكانون أمسكنكا لخو وأملاخ نسخة قدسيخا أنا قنا دخن فترتي قدمي ناب علتاوي سرحي مفاري نفسي بدمكا ختحصوا لمنك اللخو بفلات يخون بزي فلات بجبري بحساب وي بستزاربكو قالات زبدلكو كله يقرب للي ويتاي تمال زحسبكو خفو حسابات قبل بي زحسكو قرحنتي نسبات زتأمت كله حماق أمامتها وي بلساني زوات زي حنز قالات انتولو بجخا بمحرات لومي دمسسلي لبي كابز خونك امتان قرحنتن أطري لي نزبدلني يقرخم زبل نسخا دما يقرب للي كمتي داويت وأملاخ نصح لب فتر لي صنع منفس كدما أوشت أي حدث زولو أم مزمور 51:10 لو منغو حدش لب فتر لي اتسل لخو نعلم منبر نعخا زي بثقلبي نسغانبر نمنفس زي إزاز لبي كبير حقو أبكر ميخا زي حقوس تعبيت حسوت منزرنا سسع قنقات حميت وي زخون خالق رخصت كبيوتي محوو لهم عنتي بنصح لنا بقدس منفس تمريحي خوت صقخا هابني دم يسوس كاب حاتيات كله ينصحيمو حجي بدم كاتحاصيبه كداني كم زصعدخو يأمن اللخو ጎይታ ዛ ሓዳሽ መዓልቲ ንስኻ ዝሃብካኒ ህይወትያ ስለዚ ነዛ መዓልቲ ሙሉእ ብምሉእ ናብ ኢድካ ይረክብ ኣለኹ ሎሚ ዝውዕሎ ውዕሎ ዝገብሮ ምንቅስቓስ ዝሰርሖ ስራሕ ኩሉ ንኽብርኻ ክኸውን እጽሊ ኣለኹ ንእግዚአብሔር ብምሉእ ልብኻ ተኣመኖ ኣብ ልቦናኻ ኣይትጸጋዕ ኣብ ኩሉ መንገድኻ ንኡ ሕሰብ ንሱ ድማ መንገድኻ ክቕንዕ ከም ዝብሎ ኣብ ምሳሌ 3:5 ጎይታይ ሎሚ ኣብ ልቦናይ ከይድገፍ ናይ ገዛር ሰይ ጥበብ ከይክተል እንታይ ደኣ ብመንፈስካ ክትመርሐኒ እጽሊ ኣለኹ ንእምሮይ ይረክበካ ኣለኹ ሎሚ ዝሓስቦ ሓሳባት ንዓኻ ዝኽብር ንሰባት ዝጠቅም ንህይወተይ ዝዕቢ ይኹነለይ ካብ ናይ ተስፋ ምቑራፅን ጭንቀትን ሓሳባት ሓልወኒ ንልሳነይ ይረክበካ ኣለኹ ኣፈይ ናይ በረኸት ፈልሲ ይኹን ሎሚ
ዝዛረቡ ቃላት ንሰባት ዝጸናንዕ ንዝወደቑ ዘተንስእ ንዝሓዘኑ ዘረጋግእ ይኹን ካብ ሕሜትን ዘይጠቅም ዘረባን ኣፈይ ሓሉ ንእዳወይን ኣጋረይን የረክበካ ኣለኹ ኣእዳወይ ንጽቡቕ ስራሕ የትግሃ ኣእጋረይ ኣብቲ ንስኻ ዝደለኻየ መንገዲ ጽድቂ ይጓዓዛ ንስርሐይን ትምህርተይን እውን የረክበካ ኣለኹ ኣብ ስርሐይ ዓወት ሃበኒ ምስ መሳርሕተይ ወይ መምሃርተይ ሰላም ሃበኒ ኣብ ዘጋጥመኒ ብድሆታት ጥበብን ምስትውዓልን ዓድለኒ ዝሰርሖ ዘበለ ኩሉ ክባረኽ ፍረ ድማ ክፈሪ ጸጋኻ ምልኣኒ ኦ መንፈስ ቅዱስ ሎሚ መራሕየይ ንስኻ ኹን ንየማን ክዘብል ከለኹ እታ ቅንዕት መንገዲ እዚኣያ ብኣ ተመላለስ ኢልካ መዓደኒ ምርጫ ጠፍኣኒ ከሎ ናይ ውሳነ ጥበብ ሃበኒ እግዚአብሔር ኣቦ ቃልካ እቲ ቅልስና ምስ ሕልቅነትን ምስ ናይ ጸልማት ገዛእቲ እዛ ዓለምን እዚኣ ኣብ ሰማያት እምበር ምስ ስጋን ደምን ኣይኮነን ከም ዝብሎ ቃልካ ኣብ ኤፌሶን 6:11 ስለዚ ሎሚ ንግሆ ነቲ ሙሉእ ኣጽዋር ኣምላኽ ይለብሶ ኣለኹ ሎሚ ብሓቂ ክመላለስ ካብ ሓሶት ዲያብሎስ ነጻ ክኸውን ቅናት ሓቂ ይዕጥቕ ኣለኹ ልበይ ብጽድቂ ክሳድ ደረተይ ብድርዕ ጽድቂ ክርስቶስ ሸፊነ ኣለኹ ናብ ዝኸድክዎ ኩሉ ሰላም ክሰብኽ ኣእጋረይ ብወንጌል ሰላም የሰልፍ ኣለኹ ነቲ ናይ ክፉእ መርበብ ፍላጻታት ከጠፍእ ናይ እምነት ዋልታ የልዕል ኣለኹ ኣእምሮይ ካብ ጥርጣርን ፍርሕን ክሕሎ ናይ ምድሓነይ ቁራዕ ይእቱ ኣለኹ ንሰይጣን ክቃወም እቲ ካብ ክልተ ዝኣፉ ሰይፊ ዝበልሕ ቃል ኣምላኽ የልዕል ኣለኹ ብሽም ኢየሱስ ክርስቶስ ንህይወተይ ንቤተሰበይ ንስርሐይን ንጥዕናይን ዝቃወም ዝኾነ ይኹን መንፈስ ሎሚ ይኣስሮ ኣለኹ ዝኾነ ዝተሰርሐ ሽርሐ ጸላኢ ዝተኣልመለይ መፈንጠራ ዝተተለመ ውድቀት ብሽም ኢየሱስ ፈሪሱ ይውደቕ እቲ ንዓይ ክወግእ ኢሉ ዝተሰርሐ ኣጽዋር ኣይክጠቅምን እዩ ተባሂሉ ከም ዝተጻሕፈ ሎሚ ካብ ዓይኒ ጸላኢ ካብ መርዚ ተመን ካብ ሓደጋ ትራፊክ ካብ ሃንደበታዊ ሞት ካብ ሕማም ካብ ክፉእ ሰብ ብደምካ ይሽፈን ኣለኹ ብደም ኢየሱስ ንገዛይ ይከላኸል ኣለኹ ኣብ ልዕሊ ንብረተይ ኣብ ልዕሊ ደቀይ ኣብ ልዕሊ ሓዳረይ ደም ኢየሱስ ይመልከት ዝኾነ ክሰርቕን ክሓርድን ከጠፍእን ዝመጽእ ጸላኢ ብሓዊ መንፈስ ቅዱስ ይቃጸል ብሽም ኢየሱስ ይርሓቕ ኣነም ቤተይን ግና ንእግዚአብሔር ኢና እነገልግልን እነምልኽን ጎይታ ከምቲ ቃልካ ስለ ኩሉ ሰብ ጸልዩ ዝብለና ሎሚ ንርእሰይ ጥራሕ ዘይኮነስ ንኻልኦት እውን ኣብ ቅድሚኻ ይቐርብ ኣለኹ ንቤተሰበይ ወኣምላኽ ንወለደይን ንሕዋተይን ንደቀይን ንበዓልቲ ቤተይ ንበዓል ቤተይ ባርኮም ጥዕና ሃቦም ፍቕሪ ሃቦም ኣብ መንጎና ስኒትን ሓድነትን ይንገስ ነቲ ዘይኣመነ ናብ ድሕነት ኣምጻዮ ነቲ ዝደኸመ ኣበርትዓዮ ንህዝብናን ሃገርናን ወጎይታ ምሕረት ግበር ሰላም ናብ ምድርና ኣውርድ እቲ ናይ ጽልእን ናይ ምፍልላይን መንፈስ ካብ ሃገርና ይጥፋእ ንመራሕቲ ሃገር ጥበብን ምስትውዓልን ሃቦም ህዝቢ ብሰላም ዝነብረሉ መንገዲ ይምርሑ እቲ ዝተሰደደን እቲ ዝዋረድ ዘሎን እቲ ዝጠመየ ህዝብን ርድኣዮ ጎይታ ከምኡውን ቤተ ክርስቲያን ነቶም ወንጌል ሒዞም ዝቃለሱ ዘለዉ ኣገልግልቲ ባረኮም ንቤተ ክርስቲያንካ ካብ ናይ ሓሶት ትምህርቲ ሓልዋ ሓድነት መንፈስ ቅዱስ ሃባ ከምኡውን ንዝሓመሙን ዝተሸገሩን ኣብ ሆስፒታልን ኣብ ገዛን ተደርብዮም ንዘለዉ ሕሙማት ብፈዋሲት ኢድካ ሎሚ ኣሕውዮም ነቶም ዝሓዘኑ ኣጸናንዓዮም ነቶም እስራት ፍትሒ ሃቦም ነቶም ጽምዋ ዝስምዖም ጓሳ ኩኖም ጎይታ ሕጂ ድማ ጎይታይ ነቲ ኣብ ቃልካ ዘሎ ተስፋታት ብእምነት ንህይወተይ ይእውጅ ኣለኹ ሎም መዓልቲ ናይ በረኸት መዓልቲ እያ ሎም መዓንቲ ናይ ዓወተይ መዓልቲ እያ እግዚኣብሔር ጓሳይ እዩ ዝጎድለኒ የብለይን ስለዚ ሎሚ ዝጎድለኒ ነገር የለን ገንዘበይ ይባረኽ ቆፎይ ይምላእ ኣብ ዝኸድክዎ ኩሉ ሞጎስ ይኹነኒ ምስ ሰብን ምስ እግዚኣብሔርን ሞጎስ ይርከብ ኣነ ርእሲ እምበር ጭራ ኣይኮንኩን ኣነ ብክርስቶስ ዝተደገፍኩ ሓያል ሰብየ ጸጋ እግዚአብሔር ይብዛሐለይ ሰላም እግዚአብሔር ይኽበበኒ ሎሚ ሰይጣን ኣብ ትሕቲ እጋሪ እዩ ዘሎ ብኢየሱስ ክርስቶስ ካብ መርገም ሓራወፅየ በረኸት አብርሃም እናተዩ ወአቦይ
እዚ ኩሉ ዝለመንክዎ ዝኣወጅክዎ ስለ ትኽቡር ስምካ ኢለ ጸሎተይ ስማዕ ንብዓተይ ድረስ ሎም መዓልቲ ምሳይ ወዓል ምሳይ ስራሕ ክብሪ ምስጋና ኣምልኾ ስልጣንን ሓይልን ዕቤትን ካብ ዘለዓለም ንዘለዓለም ንዓኻ ይኹን ብሽምቲ ንዘለዓለም ህያው ዝኾነ ጎይታናን መድሓኒናን ኢየሱስ ክርስቶስ ኣሜን። ክቡራት ተኸታተልቲ ሰማይ ቲቪ እዚ ጸሎት እዚ መዓልታዊ ንግሆ ተንሲኹም ብእምነት ምስ እትጽልይዎ ኣብ ህይወትኩም ለውጢ ከም እትርእዩ ኣይጠራጠርኒ። ሰናይ መዓልቲ ይግበረልኩም ኩልኹም። ነዛ ጸሎት እዚኣ ምሳይ ዝጸልኹም ድማ ኣብዚ ናይ ኮመንት ሴክሽን ኣሜን ብምባል ጽሓፉ ኢኹም። ኣምላኽ ይባርኽኩም። ሻሎም